ଜୁହାର, ଜୟ ମା ସମଲେଇ। ଆଶା ଆପଣମାନେ ଭଲ୍ ଥିବେ। ତ ଇଟା ଦେଖୁନ୍, ଅନନ୍ୟାର ବର୍ଥଡେ ସେଲିବ୍ରେସନ୍ ଲାଗି ଇଟା ସଜାବଟ ଚାଲିଛେ। ସ୍ନେହା ଆମର୍ ହେଲ୍ପ କରୁଥିଲା ସଜାବାର୍ ଲାଗି। ଏଟା ସଭେ ଆମେ ଜମି ଯାଇଥିଲୁ ନ, ଇଟା ବର୍ଥଡେ ପାର୍ଟିର୍ ଲାଗି 8:30 ହେଇଯାଇଥିଲା ନ। ତ ଦେଖୁନ୍, ଏଟା କେକ୍ ଆନି ଆସଲି, ମସ୍ତ ପୁରା ପ୍ରଜାପତି ଡିଜାଇନରେ ଅଛେ, ପିଙ୍କ ଆଉ ହ୍ୱାଇଟରେ। ତ ବହୁତ ହି ସୁନ୍ଦର ଦିଶୁଛେ କେକ୍ଟା। ତାର୍ ପରେ ଇଟା ସମସ୍ତେ ଆମେ ଜମି ଯାଇଥିଲୁ ନ, ଯେତ୍କି ଜଣ ଆସବାର୍ କଥା ସମସ୍ତେ, ତ ସମସ୍ତଙ୍କୁ ଏଇଟା ଭିଡ଼ିଓରେ ଦେଖା ହଉଛେ କେତେ ଜଣ ଆସିଛୁଁ। ତାର୍ ପରେ ଅନନ୍ୟାକେ ଏଇଟା ପୂଜା ପାଠ କରା ହଉଛେ। ସମସ୍ତେ ଏଇଟା ଟିକା ଲଗେଇ ସାରିଲା ପରେ କେକ୍ କଟିଂଟା ହେବା। ତ ସମସ୍ତଙ୍କୁ ଟିକେ ଟିକେ ଯେନ୍ଟା ଭିଡ଼ିଓରେ ଦେଖେଇଛୁଁ, ଦେଖୁନ୍, ଝଲକ୍ ଖାଲି ଦେଖା ହେଇଛେ। ତାରପରେ ଗିଫ୍ଟ ମାନେ ଦେଲା ପରେ ଏତେ ଖୁସ୍ ହଉଥିଲା ଯେ କହରେ ନା। ତାରପରେ କିଏ ଗୋଟେ ମାନସୀ ବି ସେ ଟିକା ଲଗାମି କହେଲା। ଆଉ ସମସ୍ତେ ପୂଜା ପାଠ କରି ସାରିଲା ପରେ ଇହାଦେ କେକ୍ କଟିଂ ହଉଛେ। ତ ତାର୍ ମା ଧରି ଲାଗୁଥିଲେ କେକ୍ କାଟବାଲା, ତ ନାଇଁ, ମୁଇଁ ଜାନସି ବଏଲା, କାଟଲା ଏକଲା ସେ। ତାରପରେ ଖୁଆ ଖୁଇ ହଉଛନ୍, ଦେଖୁନ୍ ମା ଝି। ଫିର୍ ସମସ୍ତଙ୍କୁ ଟିକେ ଟିକେ ସେ ବି ଖୁଆଲା, ଆମେ ବି ତାହାକେ ଖୁଆଲୁ। ଆଉ ଫୁଲ୍ ନଟଖଟି ଏ ଅନନ୍ୟା, କ୍ୟୁଟ୍। ଆଉ ତାର୍ କଥାବାର୍ତ୍ତା ତ ଏତେ ବଢ଼ିଆ ଲାଗ୍ସି ଯେ କହନି। ତାରପରେ ଏଇଟା ନାସ୍ତା ବଢ଼ା ଚାଲଲା, ଦେଖୁନ୍, କେକ୍ କଟିଂ ସାରିଲା ପରେ ପୁରୀ, ତରକାରୀ, ମିକ୍ସଚର୍, ବିସ୍କୁଟ୍, ଜିଲେବି ସବୁଟା। ତ ଏଇଟା ମୁଇଁ ବି ଦେଇଥୁଇ ଟିକେ ଲାଗଲି, ଦେଖୁନ୍, ତରକାରୀଟା ଏକଦମ୍ ମସ୍ତ, ପୁରା ଡାଲାଟାକେ ସଜେଇଥିଲେ ନା ସବୁ। ତ ଏଇଟା ସମସ୍ତଙ୍କର ଖାନା ପିନା ସରିଲା, ପାର୍ଟିଟା ଏନ୍ଜୟ କଲେ, ଡାନ୍ସ ହେଲା। ଆଶା କରୁଛେ ଭଲ୍ ଲାଗିଥିବା।